ଗ୍ରୁପ ଲୋନ୍ ଦେବା ନାଁରେ ମହିଳାଙ୍କୁ ଠକେଇ। 2200 ଟଙ୍କା ଦିଅ, 50,000 ଲୋନ୍ ନିଅ। ପାଠ ପଢ଼ିନଥିବା ନିରୀହ ଗରିବ ମହିଳାଙ୍କୁ ଟାର୍ଗେଟ କରୁଛନ୍ତି ଏ ଠକ। ଝାରସୁଗୁଡ଼ା ବେଲପାହାଡ଼ ଥାନା ଅଞ୍ଚଳରେ ମହିଳାମାନଙ୍କୁ ଗ୍ରୁପ ଲୋନ୍ କରାଇଦେବା ନାଁରେ ଠକେଇ କରିଛନ୍ତି ଚାରି ଜଣ ଦୁର୍ବୃତ୍ତ। ଅନେକ ମହିଳାଙ୍କ ଠାରୁ 2200 ଟଙ୍କା ଲେଖାଏଁ ନେଇ ଦୁର୍ବୃତ୍ତ ଫେରାର ହୋଇଯାଇଛି। ଠକେଇ ଶିକାର ମହିଳାମାନେ ବେଲପାହାଡ଼ ଥାନାର ଦ୍ୱାରସ୍ଥ ହୋଇଛନ୍ତି। ଏ ସମ୍ପର୍କରେ ଅଧିକ ସୂଚନା ଦେଉଛନ୍ତି ଆମର ପ୍ରତିନିଧି ସୀତମ ପ୍ରଧାନ। ଝାରସୁଗୁଡ଼ାରେ ମାତିଛନ୍ତି ଠକ ଗ୍ୟାଙ୍ଗ। ବିଶେଷ କରି ନିରୀହ ଗରିବ ମହିଳାମାନଙ୍କୁ ଏମାନେ କରୁଛନ୍ତି ଟାର୍ଗେଟ। 2200 ଟଙ୍କା ଦିଅ, 50,000 ଟଙ୍କା ଲୋନ୍ ନିଅ, ଏମିତି କହି ମହିଳାମାନଙ୍କୁ ଠକୁଛନ୍ତି ଏହି ଠକ ଗ୍ୟାଙ୍ଗ। ତେବେ ବେଲପାହାଡ଼ ଥାନା ଅଞ୍ଚଳରେ ଏମିତି ନିରୀହ ମହିଳାମାନେ ଠକେଇର ଶିକାର ହେଇଛନ୍ତି। ଆମେ ତାଙ୍କ ସହିତ ସିଧାସଳଖ ଆଲୋଚନା କରିବା, ସେମାନଙ୍କୁ କିପରି ଏହି ଠକମାନେ ଠକେଇ କରିଛନ୍ତି। ଆପଣଙ୍କର ପରିଚୟ ଟିକେ ଦେବେ। ମୋର୍ ନାଁ ବିଲାସିନୀ ରାୟ। ଆମେ ଗଞ୍ଜାମୁଡ଼ାନୁ ଆଇଛୁଁ। ଆମକୁ କହିଲେ 2200 ଲେଖେ ପଇସା ଦିଅ, ତମକୁ ଲୋନ୍ ଦେମୁ କହିଲେ, 50,000 ଦେମୁ କହିଲେ। ଆଉ ତାପରେ ପଇସା ନେଇଗଲେ, ଆମକୁ ଡାକଲେ ଗାନ୍ଧୀ ଛକ। ଗାନ୍ଧୀ ଛକ ନିକେ ଗଲୁ। ସେମାନେ କହିଲେ AU finance bank କହିଲେ, ସେନକେ ଗଲୁ, ସେନୁ ପଇସା ଦେଲୁ, କାଗଜ ପତ୍ର ଆମର୍ ନେଲେ, ଲେଖଲେ, ଆଉ ସେନୁ ଆମକୁ ଖେଦି ଦେଲେ, ଆମେ ଆଇଲୁ। ଆଉ ତାପରେ ଆର ଦିନ ମା ମାନେ, ଅଲଗା ମା ମାନେ ଗଲେ ବେଲେ ସେମାନେ ନି ଥାଇ ସେନ ଠକିକିରି ଭାଗି ଦେଇଛନ୍। କେତେ ଆଶା କରିକରି ତମେ ମାନେ ଇ 2200 ଟଙ୍କା ଲେଖା ତାକୁ ଦେଇଥିଲ? ଆମକୁ ଆଶା ଲାଗଲା ବୋଲିକିରି ଦେଲୁ। ଆମେ ଏନ୍ତା ଠକବେ କହିକିରି ନି ଜାନି। ଆମେ ଆଶା କରିକିରି ତାକନୁ ପଇସା ଆମକୁ ପାଏମୁ ବୋଲି। ବାକି ମାନେ ଯେନ୍ ଆନୁଛୁଁ ଗ୍ରୁପ ମାନେ, ସେମାନେ ହେତେ ନି ଠକନ୍। ଯେନ୍ନୁ ହେଲେ ଆମେ ସବୁବେଲେ ପଇସା ଆନୁଛୁଁ ବୋଲେ ଏମାନେ ଠକବେ ବୋଲି ଆମେ ନି ଜାନି। ଆମେ ଆଶା କରିକିରି ପଇସା ମାନେ ଦେଇକରି କିସ୍ତି ଲେଖେଇଥିଲୁ। କେତେ ଜଣ ଆସିଥିଲେ ଆଉ ତମକୁ ପଇସା ପତର ଇଟା ଦେମୁ ବୋଲି କହିଥିଲେ ଗୋ? ଚାର୍ ଲୋକ୍। କେନ୍ତା କେନ୍ତା କରଲେ ଟିକେ କହ ତ। ମୁଇଁ ନାଇଁ ଲେଖାଁ ବୋଲିକିରି କହେଲି ବେଲକେ ମତେ, ହେବା ମା, ମତେ, ଆରେ ମୋର୍ ଡିପ୍ଲର ଅଛେ କହେଲି ବେଲେ 100 ଲେଖା ଦିଅ ଯେ ମୁଇଁ ବନେଇଦେମି ଆଧାର କାର୍ଡ ବୋଇଲେ ଆଉ କହେଲେ। ଆଉ 100 ଲେଖା ଦେଲୁ ବେଲେ ଆଧାର କାର୍ଡ ଡିପ୍ଲର ବନେଇକିରି ବ୍ୟାଙ୍କ ସାର୍କେ ଦେଖେଇଛନ୍। ଆଉ ଗ୍ରୁପ ଲେଖେଇଛନ୍। ଆଚ୍ଛା। ଆମର୍ ନାଁ ଥି। ସେମାନେ 50,000। କାଏଁଥି ଆସୁଥିଲେ? ତମର୍ ନିକେ କେତେ ଥର ଆସିଛନ୍? ଦୁଇଥର ଆଇଛନ୍ ବାଇକ୍ ଥି। ଆଚ୍ଛା, ବେଲେ ତାହାକୁ ଚିହ୍ନିଛ, ଜାନୁଛ, କେନ୍ ରନ୍ କହନ୍? କେନ୍ ରନ୍ ଯେ ନି ଜାନି, ଆମେ ଗାନ୍ଧୀ ଚୌକ୍ ନେ ଆମର୍ ଅଫିସ ଅଛେ ବୋଇଲେ। ସେ ଅଫିସ କେ ଥରେ ଅଧେ ଯାଇଥିଲ? ନାଇଁ ଯାଇ। ପଇସା କିନ୍ତୁ ନେଇଛନ୍ ତମର୍ନୁ? ନେଇଛନ୍। ତମକୁ କାଣା କହିକିରି ଠକଲେ ସେମାନେ? ମତେ ତୁମେ ମା ପଇସା ନାଇଁ ଲେଖ କାଏଁ କହିଲେ। ବେଲେ ଆମର୍ ଏଖେନ୍ ଅର୍ଜେଣ୍ଟି ନାଇଁ ନା ପଇସା, ଆଉ ଆମେ ଏଖେନ୍ କା ନାଇଁ ଲେଖ କହିଲୁ। ବେଲେ ଆମକୁ ଯେନ୍ଥି ମୁଇଁ ତ ଡିଫଲ୍ଟର ଅଛେ, ମତେ ଡିଫଲ୍ଟର ଛାଡ଼ି ଦେଇଛନ୍, ଆଉ ମୁଇଁ ପଇସା ନାଇଁ ଲେଖେ, ମତେ ପଇସା କାହିଁ ନି ମିଲେ କହିଲି। ବେଲେ ନାଇଁ ମା, ମତେ 100 ଟଙ୍କା ଦିଅ, ଅଲଗା ବିଏମ୍ ସାର୍କେ ନାଇଁ କହେବ କହିଲେ, ଆଉ ମତେ ଆମକୁ ଲୁକେଇ କରି 100 ଲେଖା ଦିଅ, ଆଉ ଆମେ ତୁମରଟା ପୁରା କରିଦେମୁ କହିଲେ। ବିଏମ୍ ସାର୍କେ ନାଇଁ କହେବ କହିଲେ। ସେମାନେ ଦୁଇ ଲୋକ୍ ଆଗ ଆସିଥିଲେ, ଆଉ ପଛେ ସେ ଦୁଇ ଲୋକ୍, ସେ ଦୁଇ ଲୋକ ସେ ଆଉ ବିଏମ୍ ସାର୍କେ ଆଉ ସେ ଆଉ ଗୁଟେ କାଏଁ ତାକର୍ ନାଁ ମୁଇଁ ଜାନେନି, ବେଲେ ସେ ତାକୁ ସେ ଦୁଇ ଲୋକକୁ ଧରିକରି ଆସିଥିଲେ ସେମାନେ। ଆଚ୍ଛା, ଏଛେନି ଥାନା ନିକେ ଆସିଛ, କାଁ କରି ଆସିଛ? ଏଖେନ୍ ଥାନା ନିକେ ଆମର୍ ପଇସା କେନ୍ତା ଆଦା ହେବା ବୋଲିକରି ଆମେ ଥାନା ନିକେ ଆସିଛୁଁ। ମା ମାନେ ଆଉ କେତେ କଷ୍ଟ ପାଉଛନ୍ ବୋଲିକରି ଆମେ ଆସିଛୁଁ। ନିଶ୍ଚିତ ଭାବରେ ଧାର କରଜ କରି ଏ ମହିଳାମାନେ ସେଇ ଯୁବକମାନଙ୍କୁ 2200 ଟଙ୍କା ଲେଖାଏଁ ଦେଇଥିଲେ ଏବଂ ଆଶା କରିଥିଲେ 50,000 ଟଙ୍କା ଲୋନ୍ ମିଳିଲେ କିଛି ଗୋଟେ କାମ କରିବେ ଏବଂ ପଇସା ରୋଜଗାର କରିବେ। କିନ୍ତୁ ଯୁବକମାନେ ତାଙ୍କୁ ଠକି ଦେଇ ଫେରାର ମାରିଛନ୍ତି। ତ ଏବେ ଏହି ମହିଳାମାନେ ଥାନାକୁ ପହଞ୍ଚିଛନ୍ତି ଏବଂ ତାଙ୍କୁ ଠକେଇ କରିଥିବା ଯୁବକମାନଙ୍କୁ ବିରୋଧରେ ଆଇନ ଅନୁଯାୟୀ କାର୍ଯ୍ୟାନୁଷ୍ଠାନ ଗ୍ରହଣ କରିବା ପାଇଁ ଦାବି କରୁଛନ୍ତି। ଝାରସୁଗୁଡ଼ା ଜିଲ୍ଲା ବେଲପାହାଡ଼ ଥାନାରୁ ଶୀତମ ପ୍ରଧାନ, ନ୍ୟୁଜ୍ 7।